ଗୁରୁ ସାକ୍ଷାତ ପରଂ ବ୍ରହ୍ମ ହେ, ତସ୍ମୈ ଶ୍ରୀ ଗୁରବେ ନମଃ ନମଃ। ବନ୍ଦେ ଦେବ ଉମାପତି ଶଙ୍କର ଗୁରୁ, ବନ୍ଦେ ଜଗତ କାରଣ, ବନ୍ଦେ କଟମଟ ଭୂଷଣ, ବନ୍ଦେ ପଶୂନାଂ ପତି। ବନ୍ଦେ ସୂର୍ଯ୍ୟ ଶଶାଙ୍କ ବନ୍ଦୀ ନୟନ, ବନ୍ଦେ ମୁକୁନ୍ଦ ପ୍ରିୟ ଭକ୍ତ ଭକ୍ତ ସୁଚାଞ୍ଚ ବୈରାଗ୍ୟ, ବନ୍ଦେ ଶିବ ଶଙ୍କର। କସ୍ତୁରୀ ତିଳକଂ ଲଲାଟ ପଟଲେ ବକ୍ଷସ୍ଥଲେ କୌସ୍ତୁଭଂ, ନାସାଗ୍ରେ ଗଜମୌକ୍ତିକଂ କଙ୍କଣ ତଲେ ବେଣୁ କରେ କଙ୍କଣମ୍। ସର୍ବାଙ୍ଗେ ହରିଚନ୍ଦନଂ ସୁଲଳିତ କଣ୍ଠେ ଚ ମୁକ୍ତାବଳୀ, ଗୋପସ୍ତ୍ରୀ ପରିବେଷ୍ଟିତଂ ଭଜତେ ଶ୍ରୀ ଗୋପାଳ ଗୋକୁଳ ଚୂଡ଼ାମଣି। ଆହ ତାରି ନାରି ନାରି ନା ତାରି ନା ନା ତାରି ନାରି ନା ତାରି ନାରି ନା ନା। ହେ ତାରି ନାରି ତାରି ନାରି ନା ନା। ଆଚ୍ଛା। ହେ ତାରି ନାରି ତାରି ନାରି ନା ନା ତାରି ନାରି ନାରି ନା ନା। ଆହା ହେ ତାରି ନାରି ନା ତାରି ନାରି ନା ନା ନାରି ନା ନା ନାରି ନା ନା ହେ। ହରି ହେ ନୀଳ ଚକ୍ର ଉଡ଼େ ବନା କାଲିଏ ସୁନା। ଆହା ଜୟ ଗଣେଶ୍ୱର ହେ ଗଜାନନ, ଜୟ କମଳାକାନ୍ତ ନାରାୟଣ। ଆଚ୍ଛା, ଜୟ କମଳାକାନ୍ତ ନାରାୟଣ। ଜୟ କାଶୀବାସୀ ତ୍ରିଶୂଳଧର। ଜୟ ମା ଅମ୍ବିକା, ଜୟ ଭାସ୍କର, ହେ ପଞ୍ଚଦେବତା ଶରଣ। ଆଜ୍ଞା ପଞ୍ଚମନ ପଞ୍ଚାମୃତ କର ମନ ପଞ୍ଚଦେବ, ପଞ୍ଚଦେବ ହେ। ହରି ହେ ତୁମେ ମୁକ୍ତି କାରଣ ପଞ୍ଚଦେବ ହେ। ଆଜ୍ଞା ସଭାଜନଙ୍କୁ ମୋର ନିବେଦନ, ସାଧୁ ସନ୍ଥ ଯେତେ ଗୁରୁ ବ୍ରାହ୍ମଣ। ଗାଁର ଗହତି ଆମେ ମୋର ପ୍ରଜା, ଭାଇ ଭଉଣୀ ମଧ୍ୟ କର ଖଞ୍ଜା, ଧନ୍ୟ ଧନ୍ୟ ଗ୍ରାମବାସୀ। ଆଜ୍ଞା ଦଣ୍ଡ ନୃତ୍ୟ ଦେଖି ମନ କର ଖୁସି, ସାଧୁ ଜନେ ସୁଯୋଗ୍ୟ ଜନେ ହେ। ଆହା ରସ ରାଜା ଶ୍ୟାମ ରସ ଶେଖର ରଙ୍ଗାଧର ହେ ମୁରଲୀଧର। ଆଚ୍ଛା, ରଙ୍ଗାଧର ହେ ମୁରଲୀଧର। ରଙ୍ଗେ ରଙ୍ଗା ଅବତାର ହୋଇଲ। ରଙ୍ଗେ ରଙ୍ଗା ଅବତାର ହୋଇଲ। ରଙ୍ଗେ କଦମ୍ବରେ ବଂଶୀ ବାହିଲ, ରଙ୍ଗେ ବସ୍ତ୍ର କଲ ଚୋରି। ଆହା ରଙ୍ଗେ ଚୁରାଇଲ ଦହି ଦୁଧ ସର। ଆଚ୍ଛା, ହେଇ। ସଖା ହୋ। ଓହୋ। ଯେତେବେଲେ ମୁଇଁ ଏଡ଼ିଟି ଥିନି ସଖା। ଲାଲ ସ୍ୱେଟର ଏଡ଼େ। ଏଡ଼ିଟି ଥିନି। ହଁ, ହଁ। ଦହି ଲବଣି ସର ଚୁରେଇ ଚୁରେଇ ଖାଉଥିନି ସଖା। ଖାଉଥିଲ, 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 ଖାଉଥିଲ ହେ। ଶିରାକାର୍ଯ୍ୟ ନାୟକ ଏବଂ ଭାସ୍କର ନାୟକ ଆଉ କମିଟିର ଆଜ୍ଞାମାନେ କେତେ ଗୁଡ଼ିଏ ଭଲ ମନ୍ଦ ପ୍ରଦାନ କରିଛନ୍। ବୋଲ ସମସ୍ତଙ୍କର ମଙ୍ଗଳ ହଉ, ବୋଲନ୍ ଦେଖବାର। ମା ରଣଘଣ୍ଟା, ଦକ୍ଷିଣ କାଳୀ, ଛତ୍ରବାବତୀ, ସେଇ ଦଣ୍ଡ ଦେବାଦେବୀ ଛତ୍ର ଢାଙ୍କି ରଖିଥାନ୍ତୁ, ବୋଲନ୍ ଦେଖବାର। ଅନାଦି ବା କଳାର ସମ୍ମାନ ରଖି ଢୁଳିଆ କଳା ଏବଂ କୃଷ୍ଣ କଳାରେ କେତୋଟି ଭଲ ମୁଦ୍ରା ପ୍ରଦାନ କରିଛନ୍। ମା ରଣଘଣ୍ଟା, ଦକ୍ଷିଣ କାଳୀ, ଛତ୍ରବାବତୀ ଛତ୍ରଗୁଡ଼ି ରଖିଥାନ୍ତୁ, ବୋଲନ୍ ଦେଖବାର। ବୋଲ ତାଙ୍କ ଅଙ୍ଗରୁ ଚୁଷ ଯିବି ଆଜି ରୋଗ ପାପ ଖଣ୍ଡନ ହଉ, ବୋଲନ୍ ଦେଖବାର। ଆହା, ରଙ୍ଗେ ଚୁରାଇଲ ଦହି ଦୁଧ ସର, ଲୀଳା କଲ ଗୋପପୁରୀ, ଲୀଳା କଲ ଗୋପପୁରୀ, ଦୀନବନ୍ଧୁ ମୋ। ଲୀଳା କଲ ଗୋପପୁରୀ, ଲୀଳା କଲ ଗୋପପୁରୀ, ଦୀନବନ୍ଧୁ। ତ ଆଉ ଗୁଟେ ବାପା କହିଥିଲେ କୋଠର ଜନ୍ମ, କୋଠ କାଁଥି ଲାଗି। ପ୍ରଶ୍ନ ଦେଇଛନ୍ ବୋ। ଆଜ୍ଞା, ଯାହା ଲେଖିଅଛ ତୁମ୍ଭେ ଆଜ୍ଞା, ତାହା ପଢୁଅଛୁ ଆମ୍ଭେ। ଭୁଲ ଥିଲେ କ୍ଷମା ଦେବ ହୋ ଆଜ୍ଞା, ରାଇଟ ହେଲେ ତିଆର କରବ। ହଁ। ବୋଇଲେ ମୁଇଁ ଉଚାନେ ଟିକେ ଦେଖି ନି ପାରେ, ଅନ୍ଧାର କେତେ ଆସିବା ହୋ, ହେଁ। ସମୁଦ୍ର ଶୁଖିଲା, ବଇଦ ଭାସିଲା, ଶଙ୍ଖଚୂଳ କଲା ବସା। ବୁଝାଇ କହିବ ରହସ୍ୟର ଭାବ, ହାତୀକୁ ଗିଳିଲା ମୂଷା। ଇଟା କହିଦେବ ବାବୁ ତମକେ କରି ଭରସା। ସେ ଆଜ୍ଞା ଦେଇଛନ୍ କି ନି? ଠିକ ଅଛି, ଆମର ଆଜ୍ଞା ଯେନ୍ କୋଠର କଥା ପଚରିଛନ୍ ଆର୍ ଇ ପ୍ରଶ୍ନ କରିଛନ୍, ସେଟା ଦୁତି ଆସଲେ କହେମି ଆଜ୍ଞା। ତିନ ବାଲା ନା, ଆପଣମାନେ ବୁଝୁନ୍, ଦଣ୍ଡକେ ଦଣ୍ଡ ଭଳିଆ ନାଇଁ ଦେଖିଲେ ଭଲ୍ ନାଇଁ ଲାଗେ। ମାଇକେ ଡାକ ଦେଲା, କାଁ କଥା ହେଲା ଝୁମୁରା ମୋର୍ ଭାଙ୍ଗି ଗଲା। ଦୂତୀ ବଲିକେ ଡାକୁଛେ ମାମୁ କାନେ ଶୁଭିଲା, ଦୂତୀ ବଲିକେ ଡାକୁଛେ ପିଲା କାନେ ଶୁଭିଲା। ଏ, ଭାଞ୍ଜି କେ ବୋଲୁଛି? କାଁ ବୋଲୁଛି? ଏ, ଗାଡ଼ି ନେ ଚାର ଡରାଇଭର। ଏ, ଗାଡ଼ି ନେ ଚାର ଡରାଇଭର। ଚାର ଡରାଇଭର। ଏ, ଚାର ଡରାଇଭର 100 ବାରି। 100 ବାରି। ए माँ, उसका पीछे दुनिया सारी। बक, जानसुआ नहीं तो। एक गाड़ी में चार ड्राइवर। चार ड्राइवर। चार ड्राइवर में एक सवारी। एक सवारी। उसका पीछे दुनिया सारी। दुनिया सारी। ଇ କଲ କଲ ମଲ ମଲ ହଉଛନ୍ ଯେ ତୁଇ ଠକମି ବୋଲଛୁ। ନାଇଁ, ନାଇଁ। ହଏ ଗୋ। ହଁ। ମୋର୍ ଦେଖବାରୁ, ହଁ, ମୋର୍ ଜାନବାରୁ, ଜାନବାରୁ। ଗୁଟେ ଗାଡ଼ିକେ ଗୁଟେ ଡ୍ରାଇଭର ଚଲାସି। ଚଲାସନ୍। ଯଦି ଡ୍ରାଇଭରକେ ଅସୁବିଧା ହେଲା ବେଲେ ମାଲିକ ମାନେ ନୂଆ ଡ୍ରାଇଭର ଲଗାସନ୍। ଲଗାସନ୍। ଇ ତୋର୍ ଗାଡ଼ି ଥି ଚାରଟା ଷ୍ଟେରିଂ ଅଛେ। ହଁ, ମୋର୍ ଗାଡ଼ିରେ ଚାରଟା ଷ୍ଟେରିଂ ଫେର୍। ଚାରଟା ଡ୍ରାଇଭର ଅଛନ୍। ଚାରଟା ଡ୍ରାଇଭର ଅଛନ୍। ଗୁଟେ ସବାରୀ ଅଛେ। ଗୁଟେ ସବାରୀ। ପଛଆଡ଼େ ତାର ଦୁନିଆ ସାରୀ। उसका पीछे दुनिया सारी। ବୁଝା ଗୁଟ ଗୁଟ କି ନା ବୁଝା। ମା ଗୋ, ହେଉଛେ ଦଣ୍ଡ। ଦଣ୍ଡ। କାଣା ବୋଲୁଛ? ଦଣ୍ଡ। ହେଉଛେ ଦଣ୍ଡ। ଦଣ୍ଡକେ ବୁଝଲେ ପାଏସନ୍ ଖଣ୍ଡ। ନାଇଁ ତ ଲଣ୍ଡ ଭଣ୍ଡ। ନେଲେ ଲଣ୍ଡ ଭଣ୍ଡ। ଦଣ୍ଡବତ କେନ କୋଦଣ୍ଡଧର ଦଣ୍ଡେ ଦଣ୍ଡୀ ଚ ଦଣ୍ଡକାସୁର ଦଣ୍ଡଦର୍ପଧାରୀ କାଳୀପାଦର ଦଣ୍ଡେ ମୋତେ କୃପା କର। କର। ଦଣ୍ଡ ନରସାଇଁ ତୋ ପ୍ରସାଦେ ମୁଇଁ ଦଣ୍ଡଧର ପ୍ରଭୁ ଦୁଃଖକୁ ଖଣ୍ଡନ କର। ଗୋପୀଗଣକୁ କଲ ଲଣ୍ଡ ଭଣ୍ଡ ଭଣ୍ଡ ବକାସୁର ଚିରିଲ ତୁଣ୍ଡ। ପେନ୍ ଟିକେ ଦିଅ ଆଜ୍ଞା। ଅଗା ବଗା ସେଇ ଦୁର୍ଦଣ୍ଡ ଦଣ୍ଡ ଅନୁପାସେ ଆସି କାଶୀ ବାସେ ଡମ୍ବରୁଧର ପାଷଣ୍ଡ। ଅପୁତ୍ରୀକେ ପୁତ୍ର ହେସି। ପୁତ୍ର ହେସି। ନିଧନୀକେ ଧନ ହେସି। ଝାମୁ ଯାତ୍ରା। ଝାମୁ ଯାତ୍ରା କହେସନ୍। ଶରୀର ଜ୍ଞାନ ନୁ ଜ୍ଞାନ ନେ ଗୋ। ଜ୍ଞାନ ନେ ନ ପିଲା। ଭୁଇଁ ଆସନ ନୁ ଆସନ ନେ। ଆସନ ନେ ନ। ଜନୁକିଆ ଠାନୁ ଉକିଆ ନେ। ଉକିଆ ନେ ନ। ଆର ମା ବୁଆ ଠାନୁ ଶ୍ରେଷ୍ଠ ଭଗବାନ। ଭଗବାନ ନି ନ। କଲି ଯୁଗ ଗୋଟେ ଛିଟାଙ୍ଗ ପୁରାଣ ଲେଖୁଛେ ମୁଇଁ। ଏବେ ନୂଆଟା ଲେଖୁଛେ। ଲେଖୁଛେ। ଛାଟାଙ୍ଗ ପୁରାଣ। ଛାଟାଙ୍ଗ ପୁରାଣ। ଆଚ୍ଛା। ସେଦିନ ଗୋଟେ ପଦ ଲେଖା ହେଇଛେ। କାଣା ଲେଖଲେ? ମା ବୁଆକେ ଛାଡ଼ି କରି ଲୋକ ପୂଜା କରୁଛନ୍ ପୁତଲା। ପୁତଲା। ମା ବୁଆକେ ଛାଡ଼ି କରି ଲୋକ ପୂଜା କରୁଛନ୍ ପୁତଲା। ପୁତଲା। ହେତିର୍ ଲାଗି କୁକୁର ଯାଇ କରି ଦେବତା ସାଲେ ମୁତଲା। ହେ କୁକୁର ବି ସାମାନ୍ୟ ଲୋକ ନେସି। ମା ବୁଆ ଯେ ଭୋକେ ଶୋଉଛନ୍, 5-5 ହଜାର ଲକ୍ଷ୍ମୀ ପୂଜା ଚନ୍ଦା କରି କରି ଚାଲ। ହେ ମାନେ ବନାଲା ମୂର୍ତ୍ତିକେ। ମୂର୍ତ୍ତି। ଗୋଟେ ଦିନ କାଣା ହେସି କି ପୁତା? ହଏ, ହଏ। ପେନ୍ ଟିକେ ପିସି ଆର୍ କହେସି, ତୁଇ ଗୀତ କହୁତା। ଆଗୋ ଇ ପଲଙ୍କ ପରେ କେଡ଼େ ସୁଖରେ ଯାଉଥିଲା ନିଦ ମୋର। ଆ ଦୂତୀ ଚତୁରୀ ଆଛ ଝାଁ କରି ଗୋ ଡାକୁଛେ ଥରକେ ଥର। ଇ ପଲଙ୍କ ପରେ କେଡ଼େ ସୁଖରେ ଯାଉଥିଲା ନିଦ ମୋର। ଦୂତୀ ଚତୁରୀ ଆଛ ଝାଁ କରି ଗୋ ଡାକୁଛେ ଥରକେ ଥର। ଇଏ କେନେ ଫେକଣା ହେଲା? ଦୂତୀ ବଲିକେ ଡାକୁଛେ ମାମୁ କାନେ ଶୁଭିଲା। ଦୂତୀ ବଲିକେ ଡାକୁଛେ ପିଲା କାନେ ଶୁଭିଲା। ଶୁନଲେ କେଁ ବୋଲଛେ? କୁଶଲ। ମାମୁ ଗୋ। ସବୁ କୁଶଲ ପୁତା। ବାବୁ, ତ ମୁଁ ବି ନାଇଁ ଦେଖୁଛି, କେନ୍ ଆଡ଼େ ଡାକଲା, କେନ୍ ଆଡ଼େ ପଲାଲା। ଏ ମା, ପିଲା ଫେର ଦେ ମତେ ଗୋ। ପିଲା ଫେର ଚମକୁ ବାରିଟା ହେ। ହେନ୍ତା ହେ। ହଁ। ମାମୁ ଗୋ, ଆଗୋ ସେ ନନ୍ଦ କୁମାର, ସେ ଦଗାଦାର ଡାକୁଥିବେ ଫେର ମତେ। ସେ ନନ୍ଦ କୁମାର, ସେ ଦଗାଦାର ଡାକୁଥିବେ ଫେର ମତେ। ଆର୍ ଫେର୍ ଯାସି ଚାଲି ଗୋ, ଆର୍ ଆସ୍ମି ଫିରି ମା ଡାକୁଛେ କେତେ ନି କେତେ। ଇଏ କେନେ ଫେର୍ କାଣା ହେଲା? ଦୂତୀ ବଲିକେ ଡାକୁଛେ ପିଲା କାନେ ଶୁଭିଲା। ଦୂତୀ ବଲିକେ ଡାକୁଛେ ମାମୁ କାନେ ଶୁଭିଲା। ମତେ ଡାକି କରି ଭୁଲି ଯାଇଥିଲା ନ ଗୋ, ପିଲା ନାଇଁ ଶୁନବାର ଏତେ ବେଲ ହେଲା ଦେଖ। ଏ ମା, ଟିକେ ରୋଷେଇ ବସେଇ କରି ଡାକି ଦେ ପଛେ ଭୁଲାବୁ। ହେନ୍ତା ଏ। ଆର୍ ଥରେ ଡାକମା? ଥରେ ଡାକି ଦେ। ବାବୁକେ। ମାମୁ ଗୋ। ଡାକୁଛେ ପିଲା, ଇଛେନ୍ ଆର୍ ପଲାମି ନି। ଡାକ ଦେ। ଇ ମୁଝନି ଇତନା ହୋ। ଇ ମୁଝନି ଇତନା ବୁଝେଛେ ନାଏ ମୋର୍, ଇ ନା ଧରି କିଏ ଡାକୁଥିଲା ମା ଦୂତୀ ଦୂତୀ। ଇ ମୁଝନି ଇତନା ହୋ, ମୁଝନି ଇତନା ବୁଝେଛେ ନାଏ ମୋର୍, ନା ଧରି କିଏ ଡାକୁଛେ ମା ଦୂତୀ ଦୂତୀ। ଆରେ କି ସୁନ୍ଦର କିଆ ଫୁଲିଆ କନକ ରାତି। ଆର୍ କିଏ ମତେ ଡାକୁଥିଲା ମା ଦୂତୀ ଦୂତୀ। ଆରେ କି ସୁନ୍ଦର କିଆ ଫୁଲିଆ କନକ ରାତି। ଆର୍ କିଏ ମତେ ଡାକୁଥିଲା ମା ଦୂତୀ ଦୂତୀ। ଡାକୁନି କରି ମୁଇଁ ବେଗେ ଆସୁଅଛେ ଧାଇଁ। ଡାକୁନି କରି ମୁଇଁ ବେଗେ ଆସୁଅଛେ ଧାଇଁ, ମୋର୍ ନା ଧରି କିଏ ଡାକୁଥିଲା ମା ଦୂତୀ ଦୂତୀ। ମୁଝନି ନାଏ ହୋ। ମାମୁ ଗୋ, ଇ ଝୁମୁ ଝୁମୁ ଝୁମୁରା ଭାଙ୍ଗି ଗଲା। ଆର୍ ଦୂତୀ ଦୂତୀ ବଲି ମତେ କିଏ ଡାକ୍ ଦେଲା। ଇ ଝୁମୁ ଝୁମୁ ଝୁମୁରା ଭାଙ୍ଗି ଗଲା। ଆର୍ ଦୂତୀ ଦୂତୀ ବଲି ମତେ କିଏ ଡାକ୍ ଦେଲା। ଡାକୁନି କରି ମୁଇଁ ବେଗେ ଆସୁଅଛେ ଧାଇଁ। ଡାକୁନି କରି ମୁଇଁ ବେଗେ ଆସୁଅଛେ ଧାଇଁ, ମୋର୍ ନା ଧରି କିଏ ଡାକୁଥିଲା ମା ଦୂତୀ ଦୂତୀ। ମୁଝନି ନାଏ ହୋ। ନିଜ ପୁରେ ଥାଇ ଜାଣିଲେ ଦୂତୀ, ଛାଡ଼ି ବାହାରିଲେ ଗୁହ ପିରତୀ, ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ସବେ ମୋହାଛନ୍ତି କୃଷ୍ଣ ମାୟାରେ ଯେ। ଛାଡ଼ିନ ଗୁହ ଦରବାର ଯେ। ଏମନ୍ତ। ବାବୁ ଆସଲେନ। କାଲକେ ରବିବାର, ଭୋଜି କରମୁ ସଣ୍ଡେ। ବରା ବାରି ଆସୁଛେ ବୁଲଛେ। କାଲକେ ରବିବାର ପରେ ସେ ବାବୁ ଆସଲାନ ବୁଲଛେ। ଓଏ, ମୁଇଁ ତ ଚମକୁଛେ। ଓଏ ରେ ବେଡ଼ି, ସେ କୁଷ୍ଠ ତ। ହଏ, ହଏ। ସେ ପିଲାରେ ତ ପୁରା ଏରିଆ। ହେ ପିଲା ସେଣ୍ଟ ଫେଣ୍ଟ ଲଗେଇ କରି ଆସସି। ସେଣ୍ଟ ଫେଣ୍ଟ? ହଏ। ହେ ପିଲା ଯେନ୍ ଏରିଆ ବେଲେ ଗଲା ବେଲେ ସେ ଏରିଆ ପୁରା ଇଟା। ଭାగ్, ଭାగ్। ଶୁନି ତ କେଡ଼େ ବଡ଼ କଥା କହୁଛେ। ସେ ତ ସ୍ୱୟଂ ନାରାୟଣ ଭଗବାନ ଚତୁର୍ଦ୍ଧା ମୂରତି ଗୋ। ଆର୍ ସେ ପିଲା କେନ୍ତା ବିଷର ମାରବା? ହଏ। ହେ ମା, ମୁଇଁ ଅସତିଆ କଥା କହେନି। ହଁ। ଅସତିଆ ଲୋକର ସଙ୍ଗେ ବେଶୀ ସଙ୍ଗ ହେନି। ହଁ। ପଦେ ଅଧେ ଅସତ୍ କଥା ହେଇଦେସି ବଲନୁ। ସକାଲ ସକାଲ, ସକାଲେ ବେଲେ ଅସତ୍ କଥା ପକାଏ। ତୋକେ ଯଦି ହେତ୍କି ଅବିଶ୍ୱାସ ଲାଗୁଛେ, ହଁ। ହେତ୍କି ଯଦି ତମକେ ଯଦି ଲାଗୁଛେ, ବେଲେ ବାବୁକେ ଯାହା ଟିକେ ଶୁଙ୍ଘେଇ ଦେଖବ। ଆଚ୍ଛା, ଇତାକେ ଶୁଙ୍ଘାବାକେ ପଡ଼ବା। କଳାର ସମ୍ମାନ ରଖି କମିଟିର ଆଜ୍ଞା ମହୋଦୟ ମାନେ ସୁପଣ୍ଡିତ କପଡ଼ା ଦେଇକି ଆମକୁ ସମ୍ମାନ କରିଛନ୍ ବୋଲେ ତାଙ୍କର ଦୁଃଖ ଯେ ସୁଖ ପ୍ରାପ୍ତ ହଉ ବୋଲନ୍ତି ବାର। ସଖା ହୋ, ଆସିଗଲା ଶ୍ଲୋକର ଭାବ। ଭୁଜାଚୂଡ଼ା ପ୍ରସାଦନମ୍ ଲଙ୍କାମାର୍ଚ ମର୍ଦ୍ଦନମ୍ ବିଂଶ ଧିକୃତୁଲିଶ୍ଚୈବ କରବନ୍ତୁଡ଼ି ମଙ୍ଗଳଃ। ହେ ଜଟାଜୁଟ ମଣ୍ଡିତ ଚନ୍ଦ୍ର ଚୂଳ ଶେଖ ବଦନମ୍ ସମ୍ବୁରିଷ ପଶୁପଶି ଶାନ ଚନ୍ଦ୍ର ଶେଖର ବପୁ ଶ୍ରୀ ପିନାକୀ ତ୍ରିଶୂଳମ୍ ଧୂତକଣ୍ଠମ୍ ସିଦ୍ଧିକଣ୍ଠମ୍ ବାମଦେବ ବିରୂପାକ୍ଷ ତ୍ରିଲୋଚନମ୍ ଗଙ୍ଗାଧାରୀ ଶମ୍ଭୁ ହରିହର ଦେବ ଦେବଙ୍କର ଦେବ ମହାଦେବ। ଶିବ ପାର୍ବତୀଙ୍କର ତାଙ୍କର ଉପରେ ଆଶୀର୍ବାଦ ଥାଉ ବୋଲନ୍ ଦେଖବାର। ବୋଲ ଏହିପରି ଅନ୍ନ ବସ୍ତ୍ର ଦାନ କରିଛନ୍, ତାଙ୍କ ଘରେ ଅନ୍ନ ବସ୍ତ୍ରରେ ପରିପୂର୍ଣ୍ଣ ହଉ ବୋଲନ୍ ଦେଖବାର। ବୋଲ ଏହି ଗ୍ରାମ ଦେବାଦେବୀ ଶାନ୍ତ ରୁହନ୍ତୁ ବୋଲନ୍ ଦେଖବାର। ବୋଲ ଏହି ଗ୍ରାମବାସୀଙ୍କର ଆୟୁଷ 120 ବର୍ଷ ହଉ ବୋଲନ୍ ଦେଖବାର। ଭଗ୍ନୀକଳ୍ପା ମା ମାନେ, ମାତୃକଳ୍ପା ମା ମାନେ, ପିତୃ ଆବାଳକ ଜ୍ୟେଷ୍ଠ ବୃଦ୍ଧ ବନିତା, କୁନି କୁନି ଛୋଟ ଛୋଟ ଭାଇ ଭଉଣୀ ସମସ୍ତେ ବିଦ୍ୟାର୍ଥୀ ହୁଅନ୍ତୁ ବୋଲନ୍ ଦେଖବାର। ହରି ବୋଲ। ପ୍ରେମ ସେ କବାର। ହରି ବୋଲ। ଏତ୍କି ଯଦି ଅବିଶ୍ୱାସ ଲାଗୁଛେ ବେଲେ ଜାତି ଶୁଆଁ। ଆଚ୍ଛା, ଶୁଆଁବାକେ ପଡ଼ବା। ଶୁଆଁ। ଆମେ ଠକୁନି। ଶୁଆଁ ତ। ଶୁଆଁ ତ। କିଛି ନାଇଁ କରେ ତ। ପାସ୍‌କେ ଯିବାର ନାଇଁ ତ, ଦେଖ, ସିଂକେ ହଲେଇ ଦଉଛେ। ହେଟା ସିଂକେ ହଲଉଛେ କେନ୍? ହଁ। ହେଟା ତୋକେ ମାଲିକେ ବୋଲିଥିବା ରେ ବେଡ଼ି। ଆଚ୍ଛା, ମତେ ମାଲିକେ ବୋଲଛେ। ମାଲିକେ କାଁ ଯୋ ଦୁଇଥର ହଲାସି ମାଲିକେ ଦେଖିଲି। ଆର୍ ଶୁଆଁ। ଭଲ୍ କରି ଶୁଆଁ। ଯା, ମାଲିକ ବୋଲଛେ। ବୁଆ ଗୋ। ମାରଲା କେନ? ଏ ବୁଆ। କେନ୍ତା? ତୋର କଥା ତୁଇ ହେଇଗଲା ବାପା। କେନ୍ତା? ନାକ ଚୁନମି? ବୁଆ, ଇ ଗୁଏନ୍ତି ଗୁଏନ୍। ଏ ମୁଆଁ ମୁଖେ। ବୁଆ, ମୁଇଁ ଦାଲ ଭାତ ଦୁରା ଖାଇଛେଁ ବଇନି ରେ, ଆର୍ ଗିଲି ଦେନି ରେ କେଁ, ଗୁଏନ୍ତି ଗୁଏନ୍। ଚିକେନ ତ ତୁଇ ନାଇଁ ଖାଇ? ନାଇଁ, ନାଇଁ। କି କାଣା ଖାଉଛେ ସତେ ଗୋ, ଆଖିର୍ ପେନ୍ ଦୂର କିନା ବାହାରି ଗଲା ବୁଆ। ବୋଇଲେ ପିଲା କେ ଯେ ବିଷର ମାରସି ଜାନସୁ? ହଏ। ପିଲା ଭଗବାନ ଏ କିନି ଗୋ। ଇ ଭଗବାନ ମାନେ ବିଷର ମାରସନ୍? ବୋଇଲେ ଭଗବାନ ବିଷର ନାଇଁ ମାରବା, ଯେକେ ମାନେ ବିଷର ମାରବା। କେନ୍ତା? ବୋଇଲେ ପିଲା କହିଛେ ବୋଲି କହୁଛେ, ଅସତ୍ କଥା ମୁଇଁ ନାଇଁ କହେ। ମୁଇଁ ତ ଜାନଛେ ତୋର କଥା ଯେ। ପିଲା କେହେନୁ ଭଗବାନ ଏ। ହଏ। ଭଗବାନ ତ ଦଶ ଅବତାର ହେଇଥିଲା କେହେନୁ, ଇଲେ କହେଲା କଥା। ହଏ, ହଏ। ଯେ ସର୍ବପ୍ରଥମରେ ଭଗବାନ ଏକ ନମ୍ବର ନେ କେଁ ଅବତାର ହେଲେ? ସର୍ବପ୍ରଥମେ ଏକ ନମ୍ବର ତି ଭଗବାନ କେଁ ଅବତାର ହେଇଥିଲେ ବୋଲଛ? ମୀନ ବୋଇଲେ ମାଛ, ମାଛ ଅବତାର ହେଇଥିଲେ ଭଗବାନ। ଭଗବାନ ଯଦି ମାଛ ହେ, ମାଛ କେନ୍ତା ବିଷର ମାରସି ପୁତା? ହେଲା, ଗୁଟେ ବିଷର ଗଲା ବଲ। ତେନକେ ଭଗବାନ ଦୁଇ ନମ୍ବର ନେ କେହେନୁ କେଛ ଅବତାର ହେଲେ। ହଁ, କେଛ ଅବତାର ଭଗବାନ ହେଇଥିଲେ। ମଲା କେଛ ଆନବୁ ଆର୍ ଘରେ ଫାଡ଼ବୁ, କେନ୍ତା ବିଷର ମାରବା? ସେ ବି ଗୁଏନ ପଲାଲା। ଦୁଇ ବିଷର ଗଲା। ଦୁଇ ବିଷର ପଲାଲା। ଭଗବାନ ତିନ୍ ନମ୍ବର ନେ କେହେନୁ ବରହା ଅବତାର ହେଇଥିଲେ। ମଲା ବରହା ଶିକାର ଆନବୁ ତ କେନ୍ତା ବିଷର ମାରସି ରୋ? ସେ ବି ବିଷରେ। ମୁଇଁ କେନ୍ତାରେ ଇ ଚପିଆ ଚପିଆ ଗନ୍ଧି ମରୁଛି ବୋଲଛେ ଜାନସୁ। ସବୁ ବିଷର ଅବତାର ତ ପିଲା ହେଲେ ବିଷର ତ ଲଟକି ଯିଛି ନା ଗୋ। ଦେଖୁଛୁ, ମୁଇଁ କପଡ଼ା ଲତା ନାଇଁ ଧୁଇବାର କାଁ ବୋଲଛେ। ନାଇଁ, କେ ଜାନି ଏବେ ଧୁଉଛେ। ଛାଡ଼ ସେ କଥାବାର୍ତ୍ତା। ଭଗବାନ ଆସିଛନ୍ ବୋଇଲେ ମୁଡ଼ିଆଟେ ମାରମା। ଚାଲ୍ ଯିମା। ଆର୍ ଗୁଟେ କଥା ଏ। ଚାଲ୍ ଯିମା। ମୋର୍ ମା ବହେନ୍ ଦାଦା ଭାଇ ମାନକେ ନମସ୍କାର। ସମସ୍ତେ ହରିବୋଲ ହୁଲାହୁଲି କରିଦବ। ନା ଗୋ। ହଁ, ଚାଲ୍ ଯିମା। ଅଲ୍ଲା ମୁଡ଼ି ଦେ, ଚାଲ୍ ଯିମା ନାଇଁ। ଇ ବାବୁ ଲୋକ ନା ମୁଡ଼ି ଦବା କେ। ଆଚ୍ଛା। ଘରେ ବେଲି ବାବୁ ଲୋକ ତ ପ୍ୟାଣ୍ଟ, ସାର୍ଟ, ବୁଟ ଫୁଟ, ଇନ୍ ଫିନ୍, ଚଷମା ଫସମା, ବେଲ୍ଟ ଫେଲ୍ଟ, ପରଫ୍ୟୁମ ଫରଫ୍ୟୁମ ମାରି ହେଲା, ଟିପ ଟପ ନେ ବାହାର ହେଲା, ଚାବି ଆନଲା, କୋଚ କଲା, କିକ୍ ବି ମାରବା ନି ପଡ଼ବା, ସେଲ୍ଫ ମାର, ଡବଲ, ଡବଲ, ଡବଲ। ଗାଡ଼ି ଷ୍ଟାର୍ଟ ହେଲା ବେଲେ, ପଛ ବାଟକେ ଓନ୍ନା ପିନ୍ଧା ଦେସନ୍, ଟୁକେଲ ଲୋକ ବସନ୍। ଯେଡ଼େ ବଡ଼ ମନ୍ଦିର କେ ଯିବୁ ବୋଇଲେ ବି ହେନ୍ତା ତ ସ୍ପିଡ ଚଲଉଛୁ ବୋଇଲେ ପଛ ବାଟଟା ଲଟକିଛେ ତ ଲଟକିତେ ନାଇଁ ଛି। ଥର ଗୁଟେ ମୋର୍ କନିଆ କେ ଖାଚ କେ ନେଲା କେ ଛିଟକେ ଦେଲି ଯେ ଯେନ୍ତା ମୁରସିଲ ନେ। ଯେଡ଼େ ବଡ଼ ଭଗବାନ ମନ୍ଦିର କେ ଯିବୁ, ଦୁଇ ଖଣ୍ଡ ପିନ୍ଧି କରି ଯିବାରଟା ପଡୁଛେ। ଗୁଟେ ତଲେ ପିନ୍ଧବାରଟା, ଗୁଟେ ଖନ୍ଦେ ପକାବାରଟା। ଇଟା କେଁ ଯେ? ଯଦି ଭଗବାନ ମନ୍ଦିର କେ ପହଞ୍ଚି ଗଲୁ, ଭଗବାନ କେ ଯଦି ତୋର କିଛି ଜଣାବାର ଅଛି କି ଭଗବାନ କେ ଅଗରବତୀ ଜଲଉ ଜଲଉ, ଭଗବାନ କେ ତୋର ଧୂପ କୁହିଲା ଦଉ ଦଉ, ତୋର ନାକର ସିଙ୍ଗନ ବାହାରିଲେ କେନ ପୁଛବୁ? ତତେ ପଚରୁଛେଁ ମୁଇଁ। ଏମର୍ଜେନ୍ସି ନେ କେନେ ଖୋଜି ଯିବୁ? ହଁ। ସିଧା ସାଇଡ୍ କେ ପଲେଇ ଯିବୁ। ଆଚ୍ଛା। ହଁ, ସିଧା ସାଇଡ୍ କେ ପଲେଇ ଯିବୁ। ହଁ। ଡେବ୍ରି ହାତ ବାହାର କରବୁ। ହଁ। ବାହାର କରି ଶିଖାବୁ, ମୋର୍ କିଛି ନାଇଁ। ବାହାର କରି ଶିଖାବୁ। ହାତେ ଖୁଣେ ଦେନି ବଚି ଯାସି। ସିଧା ପେଟ ପକେଟ କେ ସମାବୁ, ମ୍ୟାନେଜ କରିଦେବୁ। ହେନ୍ତା ହେ। ଚାଲ, ଚାଲ। ଚାଲ, ଚାଲ, ଯୋଉ ପଛେ। ହଇ କି କରେ କାଣ ଅପଧନ ନୀଲମଣି କୁଞ୍ଜ ବିହାରୀ ଦୀନବନ୍ଧୁ ଦୟାନିଧି। ଇ ତୁମେ କାନ୍ତି ଲାଗି ଡାକଲ ଗୋ ମୋର ଇଛନ ମନ ଟନଟନା। ହେ ପ୍ରଭୁ, ଉଦୁଛୁ ବୁଡୁଛୁ ପ୍ରଭୁ, ଚଉଲ ଶୁଖାବା ଲାଗି ନେସେ କି କପଡ଼ା ଶୁଖାବା ଲାଗି ନେସେ। ମୋର ଆଣ୍ଠୁ ଗଣ୍ଠା, ଗୋଟି ଗଣ୍ଠା, ମୁଣ୍ଡ ବ୍ୟଥା, ପେଟ ବ୍ୟଥା, ଆଁଠି ବ୍ୟଥା, ଆଖି ବ୍ୟଥା, କାନ ବ୍ୟଥା, ବାଲ ବ୍ୟଥା, ସବୁ ବ୍ୟଥା ଦୂରୀ କର। ପ୍ରଭୁ, ତୁଇ ତ ଉଦୁଛୁ ବୁଡୁଛୁ, ଜାନୁଛୁ ଭଗବାନ। ମୋର ଗଞ୍ଜା ପିଲା ଝୁରମୁରଉଛେ, ହେ ବି ଭଲ ଭଗବାନ। ସିଙ୍ଗଲ ନମ୍ବରଟେ ଦେବୁ ପ୍ରଭୁ, କାଲକେ ଲଗାମି 1250। ଓଏ, ଭଗବାନ ମୋବାଇଲ ଗୋଟେ ଧରି ଧରି ବୁଲୁଛି ଯେ ତତେ ନମ୍ବର ଦେବା। କଥା ଶୁଣ ହେ, ନମ୍ବର ମାଗୁଛି ଭଗବାନ। ଓଏ ରେ ବେଡ଼ି, ମୋର୍ ଖୁଦ ମୋବାଇଲ ନାଇଁ ଆର୍ ଭଗବାନ କେ ମୁଇଁ ମୋବାଇଲ ନମ୍ବର ମାଗୁଛେଁ କେ? କେନ୍ତା ସେ? ମେକଅପ୍ କରବି ବେଲେ ବୁଝି ନି ପାରଲୁ। କାଣା ମେକଅପ୍ କରବୁ? ଭଗବାନ କେ ଏଟା ସାଟା ନମ୍ବର ମାଗସି। ହଁ, ହଁ। ଦେଖ ଆଜ୍ଞା। ଯେ ମାମୁ ଗୋ, ଇ ବାବୁ ମତେ ଡାକୁଥିଲେ। ସେ ପିଲା କଥା। ଇ ବାବୁ ମତେ ଡାକୁଥିଲେ। ଆଗୋ ଇ ଦୂତୀ କା ବୋଇଲେ ମୋହନ ରାଜ, କି କାର୍ଯ୍ୟେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଇଲେ ଜାଣୁ ନାହିଁ କି, ଆଗୋ ରଙ୍ଗ ଅବତାର ଯହିଁ ପାଇଁ କି ଲୋ ଗୋପାଲୁଣି ତୁଲେ ମୁହିଁ। ଇ କରି ନାହିଁ ରାସ ଆଜ ଯାଏ ବସା ଦୂତୀ କାମ ସଜନୀ ଗୋ। ହେଲେ ଗୋପୀମାନେ ହେଲେ ନାହିଁ ଗୋ ସଜନୀ। ଦୂତୀ ଗୋ, କାଲି ମୁଇଁ ଯମୁନା କୂଲ କେ ଯାଇଥିଲି ଗୋ ଧନ। କେନକେ ଯାଇଥିଲି? ସ୍କୁଲ କେ ଯାଇଥିଲି? ଯମୁନା କୂଲ କେ ଯାଇଥିଲି ସଖା। ଆଉ ଯେନ୍ ସମୟରେ ମୋର୍ ମା ରାଧା ମାଇକେ ଦେଖିଛେଁ, ଆଚ୍ଛା। ସେ ଦିନ ମୁଇଁ ଭାତ ବଲବାଟା ଚିବାନି ଗୋ ଧନ। ପଖାଲ, ପଖାଲ ଚିପି ଚିପି ଖାଉଛନ। କେଡ଼େ ଶସ୍ତା କଥା। ପଖାଲ ତ ସମୁଛେ ଆର ଅନିଦ୍ରା କେ। କଞ୍ଚା ମିର୍ଚା, ନୁନ୍ ମିର୍ଚା ବାଟି ଝୁଲେ, ପଖାଲ ଗୋସେ ଖା ଯାଉଛେ, ଖାନା ସମୁଛେ ଗୋ। କେଡ଼େ? ଭଲ ଜିନିଷ ତ ଖାଉଛୁ ବୁଆ। ମୁଇଁ କେନ୍ତା ଭୁସ୍କା ହଉଛେ ଗା ବୋଲୁଛେ? ଆଜ୍ଞା କହିଲେ। ଚିପି କରି ମୁଠେ ଖାଉଛେ। ଆଜ୍ଞା କହିଲେ ସମିଆ ହେଲାନ ଟିକେ ବୋଇଲେ। ହଁ। ତ ପ୍ରଶ୍ନ ଉତ୍ତର ମାନେ କରିଛନ୍ ସଖା, ହଁ। ଆମର ଗୀତ ଛାଡ଼ି ଦିଅ, ପ୍ରଶ୍ନ ଉତ୍ତର କେ କହେବାର ପଡ଼ବା। ହଁ। କୋଠ ଜନ୍ମ କହିଥିଲି ଆର୍ ଆଜ୍ଞା ଗୋଟେ ଚିଠି ଦେଇଛନ୍, କୋଠ ଜନ୍ମ ରାଧାନେ କହିଦେମିନ, ଲେଟ୍ ହେଲାନ ବୋଇଲେ, ଇଟା ବର୍ତ୍ତମାନ କହିଦେସନ୍, ଆର୍ ତାପରେ ରାଧାନେ କେ ଯିବ, ନାଇଁ କି? ତ ପ୍ରଶ୍ନ ରହିଲା କାଣା ସଖା? क्या बोलेंगे? ସମୁଦ୍ର ଶୁଖିଲା ବଉଦ ଭାସିଲା, ଶଙ୍ଖ ଚୂଳ କଲା ବସା, ବୁଝାଇ କହିବ ରହସ୍ୟ ଭାବ, ହାତୀକୁ ଗିଳିଲା ମଶା। ମୂଷା ନାଇଁ, ମଶା। ମଶା। କିପରି ଭାବରେ? କିପରି ଭାବରେ? ତମର ବଡ଼ଟା ଧରୁନ। ନାଇଁ, ମଶା, ମଶା ବି ଲେଖା ହେଇଛେ, ମଶା। ଦୂତୀ ଗୋ, ଇଟା କେନ୍ ଯୁଗର କଥା ଆରୁ କେନ୍ ରହସ୍ୟ କଥା ଗୋ ଧନ? କହିଦେମି, ଶୁନବ ଗୋ। ଇ ଶୁନ କାଣ୍ଡାରି ଗୁଡ ଗୁଡ କରି, ଇ ଗଲା ବେଲ କଥା ଯେତେ। କହୁଛୁ, ଜୀବନ ଥିବା ଯାଏ ଘଟେ। ଇ ଜୀବନ ଗଲେ ଉଡ଼ି ପରାନ ଯିବା ଛାଡ଼ି, ଆରୁ ନାଇଁ ପାରୁ ଉଠି। ଉଲଟିଆ ଖଟେ ବୁହି ନେବେ ତତେ, ଲୁଆ ଲୁଗା କଣେ ଢାକି। ଶୁନ୍ କାଣ୍ଡେରି ଗୁନ ଗୁନ କରି, ଅଲା ବେଦର କଥା କେତେ। ଶୁନ୍ କାଣ୍ଡେରି ଗୁନ ଗୁନ କରି, ଅଲା ବେଦର କଥା କେତେ। ଲୀଳା ଲାଗିଛେ ଯେ ମୋର୍ ବଲୁଛୁ, ଜୀବନ ଥିବା ଯାଏ ଘଟେ। ଲୀଳା ଲାଗିଛେ ଯେ ମୋର୍ ବଲୁଛୁ, ଜୀବନ ଥିବା ଯାଏ ଘଟେ। ଦୂତୀ ଗୋ, ଇ ଜୀବନ ଗଲେ ଛାଡ଼ି ପରାନ ଯିବା ଉଡ଼ି, ଆରୁ ନାଇଁ ପାରୁ ଉଠି। ଉଲଟିଆ ଖଟେ ବୁହି ନେବେ ତୋତେ ନୂଆ ଲୁଗା କଣେ ଢାକି। ଦୂତୀ ଗୋ, ଇ ଜୀବନ ଗଲେ ଛାଡ଼ି ପରାନ ଯିବା ଉଡ଼ି, ଆରୁ ନାଇଁ ପାରୁ ଉଠି। ଉଲଟିଆ ଖଟେ ବୁହି ନେବେ ତତେ ନୂଆ ଲୁଗା ଖଣେ ଢାକି। ଘରର ଘରବାଲି ବସି କାନ୍ଦୁଥିବା, ଘରର ଘରବାଲି ବସି କାନ୍ଦୁଥିବା। ଆଗ ଖୋଲା ଛଡ଼ା ଠାରୁ ଘୁଚେ ରେ। ଲୀଳା ଲାଗିଛେ ଯେ ମୋର୍ ବଲୁଛୁ, ଜୀବନ ଥିବା ଯାଏ ଘଟେ। ଲୀଳା ଲାଗିଛେ ଯେ ମୋର୍ ବଲୁଛୁ, ଜୀବନ ଥିବା ଯାଏ ଘଟେ। ପ୍ରଶ୍ନର ଉତ୍ତର ହେଲା, ସମୁଦ୍ର ଶୁଖିଲା, ବଉଦ ଭାସିଲା। ଇଟା ଶରୀର ମତର କଥା ସଖା। ହଁ, ହଁ। ଜଣେକର ଯଦି ଜଣେ ଯେତେବେଲେ ମୃତ୍ୟୁ ହେଇଯାସି, ଖଟକେ ଯେନ୍ତା ଉଲଟେ ଦେସନ୍। ହଁ। ଜଣେକର ମୃତ୍ୟୁ ଯଦି ହେଇଗଲା ବେଲେ ସମୁଦ୍ର ଶୁଖିଲା। ହଁ। ମାନେ ତାର ଜୀବନଟା ଚାଲିଗଲା ବେଲେ ସମୁଦ୍ର ଶୁଖିଗଲା। ଶୁଖିଲା। ବଉଦ ଭାସିଲା। ବଉଦର ଅର୍ଥ ହେଲା ଡଙ୍ଗା। ଡଙ୍ଗା। ସେ ଡଙ୍ଗା ଆରୁ ଚଲିବ ନାହିଁ। ଚାଲିବ ନାହିଁ। ଆଉ ଶଙ୍ଖଚୂଳ କଲା ବସା। ଶଙ୍ଖଚୂଳ ହେଲେ ନିଜର ପରିବାରର ସଦସ୍ୟ, ଯେନ୍ତା କି ନିଜର ଲୋକ ବା, ହଁ, ହଁ। ଆସିକରି ଗଦା ହେବେ ଆର୍ କାନ୍ଦବେ, "ଏ ଧନ, ଏ ସୁନା" ବୋଲିକରି କାନ୍ଦୁଥିବେ। ହଁ, ହଁ। ସେଟା ଶଙ୍ଖଚୂଳ କଲା ବସା। ବସା। ବୁଝାଇ କହିବ ରହସ୍ୟ ଭାବ, ହାତୀକୁ ଗିଳିଲା ମୂଷା। ମୂଷା। ତ ହାତୀକୁ କିଏ ଗିଲିଥିଲା ଇଟା? ହଁ। ହାତୀ ହେଲା ଯେ ନିଜର ବକ୍ଷ ପିଣ୍ଡ, ହଁ। ଆଉ ହାତୀ ଯେନ୍ ପିଣ୍ଡ ଅଛି, ଅଛି। ତ ମୂଷା କିଏ? କିଏ? ସେଇ ବାସୁକି। ହଁ। ସେଥିଲାଗି କାଁ ବୋଲସନ୍ ସଖା? କାଁ ବୋଇଲେ? ସେଇ ତାଲ ଗଛେ ଫଲେ ଆମ୍ବ, ଆମ୍ବ। ଆଉ ସେଇ ଆମ୍ବଟା ଯେତେବେଲେ ପାଚିକରି ମାନେ ବୁଢ଼ା ହେଇକରି ତଲେ ପଡ଼ି ଯାସି, ବାସୁକି ସେ ଫଲକେ ଭୁଞ୍ଜିସି। କିପରି ଭାବରେ ତ ଜଣେକର ମୃତ୍ୟୁ ହେଇଗଲା। ଏ 3 ଦିନେ ତେଲ 10 ଦିନେ 10, 11 ଦିନରେ କାମ। କାମ ସରିଗଲା କିଏ ପଚାରିବ, ତାପରେ ହେବୁ ମଶାଣ। 3 ଦିନ ଗଲେ ତେଲ କରିଦେବେ। ଇଟା ଶରୀର ମତର କଥା ଲେଖିଛନ୍ ସଖା ରମେଶ ନାୟକ। ଆମର ରମେଶ ନାୟକ ଆଜ୍ଞା କଳାର ସମ୍ମାନ ଦେଖି ଦୂତୀକୃଷ୍ଣ କଳାରେ କେତୋଟି ଭାରମୁଦ୍ରା ପ୍ରଦାନ କରିଛନ୍। ମା ରଣଘଣ୍ଟା ଦକ୍ଷିଣ କାଳୀ ଛତ୍ରଗୁଡ଼େ ରଖିଥାନ୍ତୁ ବୋଲନ୍ ଦେଖବାର। ବଡ଼ ବାପାଙ୍କ ସର୍ବ ପରିବାରଙ୍କ ଆୟୁଷ କୋଟି ବର୍ଷ ହଉ ବୋଲନ୍ ଦେଖବାର। ହରି ବୋଲ। 3 ଦିନ ଗଲେ ତେଲ କରସନ୍, 10 ଦିନେ ଦଶା ସରିଯିବା, 11 ଦିନେ ଯେତେବେଲେ ଥିବା, ଆଚ୍ଛା। ତ ଏଇଟା ହାତୀ ବୋଲିକରି ବୁଝା ହେଇଛେ ଶରୀରକେ। ଆଚ୍ଛା, ଆଚ୍ଛା। ତ ଏଇ ହାତୀ ପିଣ୍ଡ ମାଟିରେ ମିଶିକରି କେନ୍ତା ହେବା ସଖା? କେନ୍ତା ହେବା? କୀଟ ପତଙ୍ଗ ସହିକରି ମାଟିରେ ଲୀନ ହେଇଯିବା। ମାଟିରେ ମିଶି ଯିବାଟା। ଇ 3 ଦିନେ ତେଲ, 10 ଦିନେ ଦଶା, 11 ଦିନରେ କାମ। କାମ ସରିଗଲା କିଏ ପଚାରିବ, ତାପରେ ହେବୁ ମଶାଣ। ଏ ଜୀବନେ ଧନ କରିଥା ରେ ପୁଣ୍ୟ, ଏ ଜୀବନେ ଧନ କରିଥା ରେ ପୁଣ୍ୟ। ଆହା ଯିବୁ ବୈକୁଣ୍ଠ ପଥରେ। ଶ୍ୟାମ ସଖା, ଲୀଳା ଲାଗିଛେ ଯେ ମୋର୍ ବଜୁଛୁ, ଜୀବନ ଥିବାର ଯାଏ ଘଟେ। ଲୀଳା ଲାଗିଛେ ଯେ ମୋର୍ ବଜୁଛୁ, ଜୀବନ ଥିବାର ଯାଏ ଘଟେ। ଧରି ପିନ୍ଧେଇ ଦେମି ସମ୍ବଲପୁରୀ ଶାଢ଼ୀ, କିନ୍ଦରି କିନ୍ଦରି ନାଚୁଥିବୁ ନ। ଇହାଦେ ଆମର୍ ଦୁଇତି କେ। ଏ ଗୋ, ଏ ଦୁଇତି। ଦୁଇତି ଗୋ। ଏ। ହଁ, ଲମ୍ବା ନାଇଁ କରୁ ଆଜ୍ଞା, ଲମ୍ବା ନାଇଁ କରୁ, ପୁରା ବୁଟି ବୁଟି କରବାଟା। କଳାର ସମାରୋହେ ଆମର ଅନ୍ତରାମ ବଂଶୋର କେସିଙ୍ଗାରୁ ଆସିଥିବା ବନ୍ଧୁ କେତେଟି ଭାର ମତେ ପ୍ରଦାନ କରିଛନ୍। ଆଉ ଯେନ୍ କଥା ଦୂତୀକେ ପଚାରିଛନ୍ ସଖା, ଆଜି ପାଇଁ ସମିଆ ନାହିଁ। ନାଇଁ, ନାଇଁ। କୃଷ୍ଣ ଯେନ୍ତା ଦଶ ଅବତାର କହିଲେ, ଦୂତୀକେ ଦଶ ଅବତାର କହବା ଲାଗି କହିଛନ୍। ହେନ୍ତା ବି ସମିଆ ହେଇଗଲାନ, 4 ବାଜଲାନ, ରାଧା କୃଷ୍ଣର ମିଲନ ନାହିଁ। ନାଇଁ, ହେବା, ହେବା। କେବେ ଗୋଟେ କହିଦେବ, ଫୋନ। ତ ପ୍ରଶ୍ନ ଥିଲା ଯେ ସମୁଦ୍ର ଶୁଖିଲା, ମାନେ ଜୀବନଟା ଯେତେବେଳେ ଚଲିଗଲା ସଖା, ବଉଦ ଭାସିଲା, ଜଣେ ଯଦି ବଉଦ ମାନେ ଡଙ୍ଗା ବି ସେ ଭାସିଗଲେ ଆର୍ କିଛି ଆର୍ କରି ନି ପାରେ। ଆର୍ ଯଦି ବୈଦ ଯଦି କହିଛନ୍, ମାନେ ବୈଦ ବୁଢ଼ା ଆସଲେ ବି ଜଣେକର ଜୀବନ ଯଦି ଚାଲି ଯାଇଛେ ବେଲେ ରକ୍ଷା କରି ନି ପାରେ। ଆଉ ଶଙ୍ଖ ଚୂଳ ବାସ କଲା, ମାନେ ନିଜର ପରିବାରର ସଦସ୍ୟ କାନ୍ଦିଲେ, ବସିକରି କାନ୍ଦିଲେ। ଆଉ ବୁଝାଇ କହିବ ରହସ୍ୟ ଭାବ, ହାତୀକୁ ଗିଳିଲା ମୂଷା। ଏଇ ପିଣ୍ଡ ଗୁଟେ ହାତୀ, ଆଉ ମଶାର ଅର୍ଥ ହେଲା ଏଇ ବାସୁକି। ଆମେ ମରିଗଲେ କିଏ ଖାଇବା? ଏଇ ବାସୁକି ଏକା ଖାଏସି। ମଛଡ଼ ବି କହୁଥିବା। ମଛଡ଼ ମାନେ ଖାଇବାକେ ସଖା। ତ ଏହିପରି ଭାବରେ ଏଇ ପ୍ରଶ୍ନ ଆଉ କୋଠର ଜନ୍ମ ରାଧା ଆସିଲେ କହମା।